ܬܐܘܡܐ، ܡܠܘܐܐ ܕܝܘܠܦܢ ܚܝ̈ܐ، ܣܕܪܐ 11ܝܐ ܝܘܠܦܢܝܐ، ܕܪܫܐ ܕ15. ܐܕܝܘܡ ܒܫܩܠܚ ܝܠܘܦ̈ܐ ܦܣܘܩܐ ܕ10. ܦܣܘܩܐ ܕ10 ܝܠܗ ܡܚܟܘܝܐ ܒܣ ܕܦܪܥܬܐ ܕܝܥܝܬܐ، ܡܛܘܝ ܦܪܥܝ ܝܥܝܬܐ، ܡܛܘܝ ܡܬܟܬܪܝ ܝܥܝܬܐ. ܐܕܝܘܡ ܒܫܩܠܚ ܐܘܪ̈ܚܬܐ ܕܦܪܥܬܐ ܕܝܥܝܬܐ. ܒܫܩܠܚ ܣܝܡܐ ܕ21، ܕܘܪܬܐ ܕܚܝܘܬܐ ܕܝܥܝܬܐ. ܚܒܫܐ ܕܘܪܬܐ ܕܚܝܘܬܐ ܥܠ ܟܠܝܗܝ ܡܫܩܠܐ ܕܪܘܝܬܐ ܓܒ ܒܪܝܐ ܚܝܐ. ܟܠ ܕܘܪܬܐ ܕܚܝܘܬܐ، ܟܠ دورة حياة، ܝܚܒܫܐ ܥܠ ܟܠܝܗܝ ܡܫܩܠܐ ܕܪܘܝܬܐ. ܝܥܢܝ حتى ܒܪܢܫܐ ܐܝܬܠܗ ܕܘܪܬܐ ܕܚܝܘܬܐ، ܒܣ ܒܪܢܫܐ ܝܗܘܝܐ ܡܢ ܕܐܝܓܗ ܕܒܪܐ ܗܠ ܐܝܓܗ ܕܡܝܬ، ܐܝ ܗܘܝܐ ܕܘܪܬܐ ܕܚܝܘܬܐ ܕܝܗ. ܦܐ ܟܠ ܒܪܝܐ ܚܝܐ ܐܝܬܠܗ ܕܘܪܬܐ ܕܚܝܘܬܐ ܕܝܠܢܝܬܐ ܒܝܗ. ܕܘܪܬܐ ܕܚܝܘܬܐ ܕܝܥܝܬܐ ܬܪܣܐ ܡܢ ܬܪܝܢ ܛܘܪ̈ܐ ܡܬܥܩܒܢ̈ܐ ܣܓܝܐ̈ܐ ܕܟܒܪܬܐ. ܟܡܐ ܛܘܪ̈ܐ ܐܝܬܠܢ؟ ܐܝܬܠܢ ܬܪܝܢ ܛܘܪ̈ܐ. ܛܘܪܐ ܦܘܓܝܐ ܝܠܗ ܬܪܝܢܐ ܕܟܢܘܫܬܐ ܟܪܘܡܘܣܘܡܝܬܐ، ܘܛܘܪܐ ܡܫܝܓܝܐ ܝܢ ܡܫܓܝܐ ܕܝܠܗ ܚܕܢܝܐ ܕܟܢܘܫܬܐ ܟܪܘܡܘܣܘܡܝܬܐ. ܦܐ ܐܝܕܢ ܟܡܐ ܛܘܪ̈ܐ ܐܝܬܠܢ ܓܘ ܕܘܪܬܐ ܕܚܝܘܬܐ ܕܝܥܝܬܐ؟ ܬܪܝܢ ܛܘܪ̈ܐ. ܛܘܪܐ ܦܘܓܝܐ ܬܪܝܢܐ ܕܟܢܘܫܬܐ ܟܪܘܡܘܣܘܡܝܬܐ، ܘܛܘܪܐ ܦܘܓܝܐ ܕܝܠܗ ܚܕܢܝܐ ܕܟܢܘܫܬܐ ܟܪܘܡܘܣܘܡܝܬܐ. ܒܐܬܚ ܐܠ ܕܘܪܬܐ ܕܚܝܘܬܐ ܕܚܙܙܝܬܐ، ܝܢ ܕܘܪܬܐ ܕܚܝܘܬܐ ܕحزازيات، ܝܢ الحزاز. ܒܫܩܠܚ ܛܘܦܣܐ ܐܠ ܕܝܗ ܝܠܗ ܝܥܝܬܐ ܕܦܝܘܢܪܝܐ. ܝܥܝܬܐ ܕܦܝܘܢܪܝܐ ܝܠܗ ܛܘܦܣܐ ܐܠ ܕܘܪܬܐ ܕܚܝܘܬܐ ܕܚܙܙܝܬܐ. ܝܥܝܬܐ ܕܦܝܘܢܪܝܐ ܐܝܬܠܗ ܗܕܡ̈ܐ ܕܟܪ̈ܝܐ ܡܫܡܗ̈ܐ ܐܢܬܪܝܕܐ، ܘܐܢܝ ܗܘܝ ܐܘ ܡܦܪܝ ܒܐܘܪܚܐ ܕܦܘܠܓܐ ܫܘܝܐ 100 ܡܢ ܢܘܛܦܬܐ ܡܪ ܫܒܛܐ. ܐܝܬܠܗܝ ܗܕܡ̈ܐ ܕܟܪ̈ܝܐ ܝܠܗ ܫܡܗܢ ܐܢܬܪܝܕܐ، ܐܝܡ ܬܪܣܝ ܢܘܛܦܬܐ ܡܪ ܫܒܛܐ، ܐܝܡ ܬܪܣܝ 100 ܢܘܛܦܬܐ ܡܪ ܫܒܛܐ ܒܐܘܪܚܐ ܕܐܢܝ ܦܘܠܓܐ، ܒܐܘܪܚܐ ܕܦܘܠܓܐ ܫܘܝܐ. ܘܐܝܬܠܢ ܗܕܡ̈ܐ ܢܩܒܝ̈ܐ ܡܫܡܗ̈ܐ ܐܪܟܝܟܘܢܐ. ܦܐ ܐܝܕܢ ܐܝܬܠܢ ܗܕܡ̈ܐ ܕܟܪ̈ܝܐ ܝܠܗ ܡܫܡܗ̈ܐ ܐܢܬܪܝܕܐ، ܘܗܕܡ̈ܐ ܢܩܒܝ̈ܐ ܝܠܗ ܡܫܡܗ̈ܐ ܐܪܟܝܟܘܢܐ. ܐܪܟܝܟܘܢܐ ܗܘ ܡܦܪܐ ܒܐܘܪܚܐ ܕܦܘܠܓܐ ܫܘܝܐ ܚܕ ܒܥܬܐ. ܝܥܢܝ ܬܡܐ ܐܪܟܝܟܘܢܐ ܝܡܦܪܐ ܚܕ ܒܥܬܐ، ܬܡܐ ܐܢܬܪܝܕܐ ܝܡܦܪܝ 100 ܡܢ ܢܘܛܦܬܐ ܡܪ ܫܒܛܐ. ܟܕ ܒܘܥܠܐ، ܥܕܢܐ ܕܒܘܥܠܐ ܦܪܫܝ ܢܘܛܦܬܐ ܡܢ ܐܢܬܪܝܕܐ ܘܣܚܝ ܒܨܘܒܐ ܕܐܪܟܝܟܘܢܐ ܒܥܠܬܐ ܕܒܥܬܘܢܐ ܓܘ ܟܢܐ. ܝܥܢܝ ܓܘ ܥܕܢܐ ܕܒܘܥܠܐ ܝܐܙܠܝ ܡܢ ܐܢܬܪܝܕܐ ܝܦܠܛܝ ܢܘܛܦܝܬܐ ܐܘ ܢܘܛܦܬܐ، ܘܝܐܙܠܝ ܣܚܝ ܒܨܘܒܐ ܕܐܪܟܝܟܘܢܐ ܘܝܒܠܥܝ ܒܥܘܢܐ ܓܘ ܟܢܐ ܕܝܗ. ܝܥܢܝ ܝܦܝܫܐ ܡܒܘܥܠܬܐ ܐܝܐ ܒܥܬܐ ܡܢ ܐܢܬܪܝܕܐ ܠܐܪܟܝܟܘܢܐ. ܐܢܬܪܝܕܐ ܝܠܗ ܗܕܡܐ ܕܟܪܝܐ ܘܐܪܟܝܟܘܢܐ ܝܠܗ ܗܕܡܐ ܢܩܒܝܐ. ܘܦܠܛܐ ܒܥܬܐ ܡܒܘܥܠܬܐ ܬܪܝܢܝܬܐ ܕܟܢܘܫܬܐ ܟܪܘܡܘܣܘܡܝܬܐ. ܝܬܪܣܐ ܒܥܬܐ ܡܒܘܥܠܬܐ، ܡܢܝܢܐ ܕܟܪܘܡܘܣܘܡܐ ܕܝܗ ܝܠܗ 12. ܦܠܓܝ ܟܒܪܬܐ ܕܨܡܕܐ ܒܘܓܝܐ ܒܐܘܪܚܐ ܕܦܘܠܓܐ ܫܘܝܐ ܠܡܬܪܣܬܐ ܕܒܘܓܐ. ܨܡܕܐ ܒܘܓܝܐ ܦܠܓܝ ܒܐܘܪܚܐ ܕܦܘܠܓܐ ܫܘܝܐ ܠܡܬܪܣܬܐ ܕܒܘܓܐ ܚܕܢܝܐ ܕܟܢܘܫܬܐ ܟܪܘܡܘܣܘܡܝܬܐ. ܘܥܕܢܐ ܕܡܛܝ ܒܘܓܐ ܠܡܫܩܠܐ ܕܓܡܝܪܘܬܐ، ܦܩܥܐ ܨܡܕܐ ܒܘܓܝܬܐ ܘܦܪܣܝ ܒܘܓܐ ܥܡ ܦܘܚܐ. ܒܘܓܐ ܕܢܦܠܝ ܓܘ ܟܪܘܟܝܐ ܡܚܕܘܪܝܐ ܚܫܝܚܐ ܪܘܝ ܘܦܝܫܝ ܝܥܝܬܐ ܡܫܓܝܐ ܚܕܬܐ. ܬܡܐ ܐܝܬܠܢ ܦܪܥܬܐ ܠܐ ܓܢܣܝܬܐ. ܡܐܝ ܒܪܐ ܐܝܬܠܢ ܦܪܥܬܐ ܠܐ ܓܢܣܝܬܐ، ܦܝܫܝ ܡܬܘܪܣܐ، ܦܝܫܝ ܦܠܝܓܐ ܟܒܪܬܐ ܠܡܬܪܣܬܐ ܕܒܘܓܐ. ܐܢܝ ܒܘܓܐ ܡܛܘܠܐ ܝܠܗ ܚܕܢܝܐ ܕܟܢܘܫܬܐ ܟܪܘܡܘܣܘܡܝܬܐ. ܥܕܢܐ ܕܡܛܝ ܐܢܝ ܒܘܓܐ ܠܡܫܩܠܐ ܕܓܡܝܪܘܬܐ، ܝܦܩܥ ܨܡܕܐ ܒܘܓܝܐ ܘܝܦܪܣܝ ܐܢܝ ܒܘܓܐ ܥܡ ܦܘܚܐ. طبعا ܒܘܓܐ ܕܢܦܠܝ ܓܘ ܚܕ محيط ܪܢܕܐ، ܚܕ محيط ܚܫܝܚܐ، ܝܪܘܝ ܘܦܝܫܝ ܝܥܝܬܐ ܡܫܓܝܐ ܚܕܬܐ. ܐܝܬܠܢ ܕܘܪܬܐ ܕܚܝܘܬܐ ܕܣܪܚܣܝܬܐ. ܕܘܪܬܐ ܕܚܝܘܬܐ ܕܣܪܚܣܝܬܐ. ܪܘܝܐ ܒܥܬܐ ܡܒܘܥܠܬܐ ܘܬܪܣܐ ܥܘܠܐ. ܪܘܝܐ ܒܥܬܐ ܡܒܘܥܠܬܐ ܓܘ ܣܪܚܣܝܬܐ ܘܬܪܣܐ ܥܘܠܐ، ܘܚܪܬܐ ܝܥܝܬܐ ܒܘܓܝܬܐ ܚܕܬܐ ܒܐܘܪܚܐ ܕܦܠܝܓܘܬܐ ܫܘܝܐ. ܐܢܝ ܐܘܪܚܐ ܝܘܚ ܡܦܠܘܚܐ؟ ܒܐܘܪܚܐ ܕܦܘܠܓܐ ܫܘܝܐ. ܓܘ ܓܒܐ ܬܚܬܝܐ ܡܢ ܛܪܦܐ ܣܪܚܣܝܐ ܠܚܢܫܪ، ܠܐܢܝ ܝܥܝܬܐ ܝܘܚ ܫܩܝܠܐ ܝܥܝܬܐ ܕܚܢܫܪ، ܝܠܗ مثال ܠܣܪܚܣܝܬܐ، ܡܬܪܣܝ ܨܡܕܐ ܒܘܓܝܐ ܡܫܡܗܐ ܕܪܢܐ. ܦܠܓܝ ܟܒܪܬܐ ܓܘ ܕܪܢܐ ܒܐܘܪܚܐ ܕܦܘܠܓܐ ܫܘܝܐ، أهم شي ܝܕܥܚ ܐܕܫܐ ܕܦܘܠܓܐ ܕܝܢ ܡܢܕܝ ܝܠܗ ܡܛܘܝ ܦܠܓܝ، ܦܠܓܝ ܦܘܠܓܐ ܫܘܝܐ، ܘܡܬܪܣܝ ܦܘܓܐ ܚܕܢܝܐ ܕܟܢܘܫܬܐ ܟܪܘܡܘܣܘܡܝܬܐ. ܘܥܕܢܐ ܡܛܝܬܐ ܦܩܥܝ ܨܡܕܐ ܒܘܓܝܐ، ܘܚܪܪܝ ܦܘܓܐ ܓܘ ܪܚܩܘܬܐ ܕ1 ܣܢܬܝܡܬܪܐ ܝܢ ܝܬܝܪ. ܫܢܐ ܠܗܝ ܗܘܐ ܘܡܦܠܓ ܠܗܝ، ܐܢ ܢܦܠܝ ܓܘ ܟܪܘܟܝܐ ܡܚܕܘܪܝܐ ܚܫܝܚܐ ܪܘܝܐ ܘܡܬܪܣܐ ܝܥܝܬܐ ܡܫܝܓܝܬܐ ܚܕܬܐ. ܗܕܟܐ ܟܐ ܦܝܫܝ ܡܬܘܪܣܐ ܝܥܝܬ̈ܐ ܡܫܝܓܝ̈ܐ ܒܐܘܪܚܐ ܕܒܘܓܐ، ܒܐܘܪܚܐ ܕܡܫܢܝܬܐ ܕܒܘܓܐ ܓܘ ܗܘܐ. ܐܝܬܠܢ ܕܘܪܬܐ ܕܚܝܘܬܐ ܕܚܪܝܛܝܬܐ. ܕܘܪܬܐ ܕܚܝܘܬܐ ܕܚܪܝܛܝܬܐ ܝܠܗ، مثال ܐܠܗ ܕܝܗ ܝܠܗ ܝܥܝܬܐ ܕܨܢܘܒܪ، ܝܠܗ ܡܢ ܚܪܝܛܝܬܐ. طبعا ܐܝܬܠܗܝ ܗܘܠܐ ܕܟܪܝܐ دقيقة، ܐܘ ܒܘܓܐ ܕܟܪܝܐ دقيقة، ܘܒܘܓܐ ܢܩܒܝܐ ܪܒܐ. ܝܥܢܝ ܒܘܓܐ ܕܟܪܝܐ ܡܛܘ ܠܗܝ ܝܠܗܝ دقيقة، ܝܠܗܝ ܙܥܘܪ̈ܐ، ܘܒܘܓܐ ܢܩܒܝܐ ܝܠܗܝ ܓܘܪ̈ܐ ܪܒܐ. طبعا ܪܘܝ ܒܘܓܐ ܕܟܪܝܐ دقيقة ܘܡܬܪܣܝ ܝܥܝܬ̈ܐ ܡܫܓܝ̈ܐ ܕܟܪܝܐ، ܐܠܐ ܪܘܝ ܒܘܓܐ ܢܩܒܝܐ ܓܘܪ̈ܐ ܘܡܬܪܣܝ ܝܥܝܬ̈ܐ ܡܫܝܓܝ̈ܐ ܢܩܒܝܐ. ܝܥܢܝ ܟܠ ܒܘܓܐ ܟܐ ܪܘܝ ܘܡܬܪܣܝ ܡܫܝܓܐ. ܬܡܐ ܡܫܝܓܐ ܕܟܪܝܐ ܝܠܗܝ دقيقة، ܝܠܗܝ ܙܥܘܪ̈ܐ، ܡܫܝܓܐ ܢܩܒܝܐ ܝܠܗܝ ܓܘܪ̈ܐ. طبعا ܡܪܢ مثال ܠܚܪܝܛܝܬܐ ܝܠܗܝ ܨܢܘܒܪ، ܝܥܝܬܐ ܕܨܢܘܒܪ، ܘܣܢܩܐ ܐܝܠܢܐ ܕܨܢܘܒܪ ܠܦܘܬ ܐܕܫܝ ܠܡܬܚܐ ܒܝܢ 3 ܫܢ̈ܐ ܘ30 ܫܢ̈ܐ، ܠܡܛܝܬܐ ܠܡܫܩܠܐ ܕܓܡܝܪܘܬܐ. ܝܥܢܝ ܐܝܠܢܬܐ ܕܨܢܘܒܪ ܟܐ ܡܡܓܝ ܠܗ ܡܢ 3 ܗܠ 30 ܫܢ̈ܐ ܕܡܛܝܐ ܠܡܫܩܠܐ ܕܓܡܝܪܘܬܐ. ܣܢܩܐ ܥܡܠܝܬܐ ܕܦܪܝܬܐ ܓܢܣܝܬܐ ܓܘ ܐܝܠܢܐ ܕܨܢܘܒܪ ܠܡܬܚܐ ܙܒܢܢܝܐ ܒܘܫ ܡܢ 2 ܫܢ̈ܐ. ܝܥܢܝ ܒܣ ܥܡܠܝܬܐ ܕܦܪܝܬܐ ܓܢܣܝܬܐ ܐܘ تكاثر جنسي ܓܘ ܨܢܘܒܪ ܟܐ ܣܢܩ ܒܘܫ ܡܢ 2 ܫܢ̈ܐ ܕܒܪܝܐ ܥܡܠܝܬܐ ܓܢܣܝܬܐ. ܟܕ ܒܬܪ ܓܡܝܪܘܬܐ ܡܦܪܝ ܐܝܠܢܐ ܕܨܢܘܒܪ ܓܘ ܩܝܛܐ ܚܪܝܛܐ ܕܟܪܝܐ ܘܚܪܝܛܐ ܢܩܒܝܐ ܦܨܝܠܐ. ܡܦܪܐ ܐܝܠܢܬܐ ܕܨܢܘܒܪ ܕܟܪܐ ܘܢܩܒܐ. ܡܦܪܝ ܚܪܝܛܐ ܕܟܪܝܐ ܨܡܕܐ ܒܘܓܝܐ ܕܟܪܝܐ دقيقة، ܐܠܐ ܡܦܪܝ ܚܪܝܛܐ ܢܩܒܝܐ ܨܡܕܐ ܒܘܓܝܐ ܢܩܒܝܐ ܓܘܪܐ. ܐܚܢܝ ܡܐܟ ܫܩܠܢ ܩܡ ܥܕܢܐ إنه ܐܡܝܪܢ ܟܠ ܨܡܕܐ ܕܟܪܝܐ ܝܠܗܝ ܒܘܓܐ ܕܟܪܝܐ ܘܟܠ ܒܘܓܐ ܕܟܪܝܐ ܝܠܗܝ ܙܥܘܪ̈ܐ، ܝܠܗܝ دقيقة، ܐܠܐ ܟܠ ܒܘܓܐ ܢܩܒܝܐ ܝܠܗܝ ܓܘܪ̈ܐ، ܝܠܗܝ ܓܘܪ̈ܐ ܪܒܐ ܒܥܓܪܐ. ܟܪܟܝ ܒܟܠ ܨܡܕܐ ܒܘܓܝܬܐ ܛܒܩܐ ܚܠܡܬܐ ܡܢ ܟܘܪܬܐ ܡܫܘܡܗܐ ܩܠܦ̈ܐ. ܟܐ ܟܪܟܝ ܟܠ ܨܡܕܐ ܒܘܓܝܬܐ ܡܢ ܐܝܠܢܐ ܕܚܪܝܛܝܬܐ ܡܐܟ ܨܢܘܒܪ، ܟܐ ܟܪܟܝ ܛܒܩܐ ܚܠܡܬܐ ܡܢ ܟܘܪܬܐ ܡܫܘܡܗܬܐ ܩܠܦ̈ܐ. ܓܘ ܩܠܦܐ ܐܝܬܢ ܦܬܚܐ ܙܥܘܪܐ ܝܠܗ ܡܫܘܡܗܐ ܦܬܚܐ ܢܩܝܪܐ. ܐܘܐ ܦܬܚܐ ܢܩܝܪܐ ܝܠܗ ܓܘ ܩܠܦܐ ܕܐܝܠܢܬܐ. ܨܡܕܐ ܒܘܓܝܐ ܢܩܒܝܐ ܪܒܐ، ܐܘ ܢܩܒܝܐ ܓܘܪܐ، ܡܬܪܣ ܥܡ ܓܘܕܐ ܢܛܪܢܐ ܪܘܟܒܐ ܡܫܘܡܗܐ ܒܥܘܢܐ. ܨܡܕܐ ܒܘܓܝܐ ܢܩܒܝܐ ܡܬܪܣ ܪܘܟܒܐ ܡܫܘܡܗܐ ܒܥܘܢܐ. ܟܕ ܕܩܐ ܕܛܘܥܡܐ ܝܠܗ ܝܥܝܬ̈ܐ ܡܫܝܓܝ̈ܐ ܕܟܪܝܐ ܠܝܥܝܬ̈ܐ ܒܪܙܪܥܝܐ. ܕܩܐ ܕܛܘܥܡܐ ܝܠܗ ܝܥܝܬ̈ܐ ܡܫܝܓܝ̈ܐ ܕܟܪܝܐ ܠܝܥܝܬܐ ܒܪܙܪܥܝܬܐ. ܩܪܐ ܡܛܝܬܐ ܕܕܩܐ ܕܛܘܥܡܐ ܠܦܬܚܐ ܕܢܩܝܪܐ ܕܒܥܘܢܐ ܥܡܠܝܬܐ ܕܛܘܥܡܐ. ܐܝܓܗ ܕܟܐ ܡܛܝ ܕܩܐ ܕܛܘܥܡܐ ܓܘ ܡܬܚܐ ܕܢܩܝܪܐ، ܟܐ ܦܝܫܐ ܩܪܝܬܐ ܥܡܠܝܬܐ ܕܒܘܥܠܐ. ܟܐ ܦܝܫܐ ܩܪܝܬܐ ܥܡܠܝܬܐ ܕܒܘܥܠܐ. ܩܪܐ ܡܛܝܬܐ ܕܕܩܐ ܕܛܘܥܡܐ ܠܦܬܚܐ ܕܢܩܝܪܐ ܕܒܥܘܢܐ. ܐܚܢܝ ܐܡܝܪܢ ܦܬܚܐ ܕܢܩܝܪܐ ܐܝܟܐ ܝܠܗ؟ ܓܒܐ ܕܢܩܒܐ. ܘܕܩܐ ܕܛܘܥܡܐ ܐܝܟܐ ܝܠܗ؟ ܓܒܐ ܕܕܟܪܐ. فإذا ܐܝܓܗ ܕܟܐ ܡܛܝ ܕܩܐ ܕܛܘܥܡܐ ܒܦܬܚܐ ܕܢܩܝܪܐ، ܟܐ ܒܪܐ ܒܘܥܠܐ ܕܒܝܬܐ ܘܟܐ ܒܪܝܐ ܛܘܥܡܐ. ܟܘܪܬܐ ܕܟܪܝܐ ܠܝܥܝܬܐ ܕܨܢܘܒܪ ܒܗܦܟܐ ܕܟܘܪܬܐ ܕܟܪܝܐ ܠܝܥܝܬ̈ܐ ܐܚܪ̈ܢܐ، ܝܥܢܝ ܟܘܪܬܐ ܕܟܪܝܐ ܠܝܥܝܬܐ ܕܨܢܘܒܪ ܝܠܗ عكس ܕܟܘܪܬܐ ܕܟܪܝܐ ܐܚܪ̈ܢܐ. ܩܝ ܐܝܟܐ ܝܠܗ عكس؟ ܝܠܗ ܠܐ ܒܪܙܪܥܝܐ، ܠܝܬ ܠܗ ܫܒܛܐ، ܘܠܐ ܡܨܝ ܡܢ ܣܚܝܬܐ ܠܡܛܝܬܐ ܠܒܥܬܘܢܐ. فإذا ܡܢܕܝ ܝܠܗ فرق ܕܟܘܪܬܐ ܕܟܪܝܐ ܕܨܢܘܒܪ ܡܢ ܟܘܪܬܐ ܕܟܪܝܐ ܕܐܢ ܐܚܪ̈ܢܐ؟ ܝܠܗ ܒܗܦܟܐ ܕܟܘܪܬܐ ܕܟܪܝܐ ܠܝܥܝܬ̈ܐ ܠܐ ܒܪܙܪܥܝܐ، ܣܒܒ ܠܝܬ ܠܗ ܫܒܛܐ، ܘܠܐ ܡܨܝ ܡܢ ܣܚܝܬܐ ܠܡܛܝܬܐ ܠܒܥܘܢܐ، ܐܠܐ ܣܢܩܝ ܩܢܝܐ ܕܛܘܥܡܐ ܩܘܪܒܐ ܕܚܕ ܫܢܬܐ ܡܛܝܬܐ ܕܒܥܘܢܐ. ولهذا ܐܡܝܪܢ إنه ܥܡܠܝܬܐ ܕܛܘܥܡܐ ܝܢ ܥܡܠܝܬܐ ܕܒܘܥܠܐ ܝܢ ܦܪܝܬܐ ܓܢܣܝܬܐ ܓܘ ܐܝܠܢܐ ܕܨܢܘܒܪ ܝܣܢܩܐ ܬܪܝ ܫܢ̈ܐ. ܣܒܒ ܚܕ ܫܢܬܐ ܗܠ ܕܡܛܐ ܕܟܪܐ ܠܢܩܒܐ ܕܐܝܠܢܐ ܕܨܢܘܒܪ. ܟܐ ܒܠܐ ܚܕ ܫܢܬܐ ܗܠ ܕܡܛܐ ܘܗܠ ܕܦܐܫ ܒܘܥܠܐ ܟܐ ܒܠܢ ܚܕ ܫܢܬܐ ܐܚܪܬܐ. ܘܪܘܝܐ ܒܥܬܢ ܒܘܥܠܬܐ، ܦܝܫܐ ܪܘܝܬܐ ܒܥܬܢ ܒܘܥܠܬܐ، ܦܝܫܐ ܓܘܪܬܐ ܡܬܪܣܬܐ ܕܥܘܠܐ، ܐܠܐ ܡܛܝܐ ܒܥܘܢܐ ܠܡܫܩܠܐ ܕܡܛܝܬܐ ܠܡܬܪܣܬܐ ܕܒܪܙܪܥܐ. ܝܥܢܝ ܡܬܪܣܐ ܥܘܠܐ، ܒܣ ܠܙܡ ܗܘܝܐ ܓܡܝܪܬܐ، ܠܙܡ ܗܘܝܐ ܡܛܝܬܐ، ܩܕ ܝܠܐ ܡܨܝܐ ܡܬܪܣܐ ܒܪܙܪܥܐ. ܐܘܐ ܝܗܘܐ ܣܗܡܐ ܕ21 ܝܗܘܐ ܡܚܟܘܝܐ ܒܣ ܕܝܥܝܬܐ ܘܡܛܘܝ ܦܪܝ ܐܘ ܡܛܘܝ ܐܕܫ̈ܐ ܕܦܪܝܬܐ. ܐܝܬܠܢ ܣܗܡܐ ܕ22 ܝܠܗ ܦܪܝܬܐ ܓܢܣܝܬܐ ܓܘ ܝܥܝܬܐ ܗܒܘܝܐ. ܦܪܝܬܐ ܓܢܣܝܬܐ ܓܘ ܝܥܝܬܐ ܗܒܘܝܐ. ܚܕܟܡܐ ܗܒܘ̈ܐ ܝܗܘܝ ܣܦܝܩܐ ܡܢ ܓܘܢܐ ܘܪܝܚܐ ܥܛܪܝܐ ܘܥܓܪܐ ܓܘܪܐ. ܒܚܙܚ ܐܝܬ ܘܪ̈ܕܐ، ܗܒܘ̈ܐ ܡܢܕܝ ܝܠܗܝ؟ ܝܠܗܝ ܘܪ̈ܕܐ، ܝܠܗܝ ܐܢܐ ܘܪ̈ܕܐ ܕܝܗܘܝ ألوان. ܒܚܙܚ ܚܕܟܡܐ ܘܪ̈ܕܐ ܠܝܬ ܒܝܗܝ ܪܝܚܐ ܘܠܝܬ ܒܝܗܝ لون، ܘܥܓܪܝܗܝ ܝܠܗܝ ܓܘܪܐ. ܐܢܝ ܗܒܘ̈ܐ ܣܢܕܝ ܥܠ ܦܘܚܐ ܐܘ ܡܝ̈ܐ ܓܘ ܥܡܠܝܬܐ ܕܛܘܥܡܐ. ܐܢܐ ܗܒܘ̈ܐ ܠܐ ܒܪܝ ܒܛܘܥܡܐ ܥܝܕܝܐ، ܐܠܐ ܣܢܕܝ ܥܠ ܡܝ̈ܐ ܘܥܠ ܦܘܚܐ ܓܘ ܥܡܠܝܬܐ ܕܛܘܥܡܐ. ܝܥܢܝ ܐܢ ܐܬܐ ܐܠܝܗܝ ܚܕ ܒܘܓܐ، ܚܕ ܕܩܐ ܕܛܘܥܡܐ ܡܢ ܦܘܚܐ، ܐܝ ܥܕܢܐ ܦܐܫ ܒܘܥܠܐ. ܐܝܬܠܢ ܡܢܘ̈ܬܐ ܕܗܒܘܐ ܝܢ أجزاء ܕܗܒܘܐ. ܡܢܬܐ ܕܗܒܘܐ ܝܠܗ ܛܪ̈ܦܐ ܡܬܕܝܠܢ̈ܐ ܬܪܣܝ ܓܒ ܨܘܒܐ ܥܠܝܐ ܥܘܒܝܐ ܡܢ ܦܥܘܐ، ܦܠܛܝ ܠܗܝ ܗܒܘ̈ܐ ܘܫܡܗ ܥܪܣܐ. ܕܘܟܬܐ ܕܐܢ ܦܠܛܐ ܗܒܘ̈ܐ ܓܘ ܘܪܕܐ ܝܠܗ ܫܡܐ ܕܝܗ ܥܪܣܐ. فإذا ܒܚܙܚ ܕܘܟܬܐ ܕܦܠܛܝ ܗܒܘ̈ܐ ܒܕܝܗ أكيد ܝܠܗ ܓܘ ܨܘܒܐ ܥܠܝܐ ܡܢ ܘܪܕܐ. ܚܙܚ ܝܠܗ ܓܘ ܨܘܒܐ ܥܠܝܐ ܡܢ ܝܥܝܬܐ. ܝܠܗ ܗܒܘ̈ܐ ܓܘ ܨܘܒܐ ܥܠܝܐ ܡܢ ܝܥܝܬܐ ܓܘ ܕܐܢܝ ܦܢܝܬܐ ܦܠܛܝ ܓܘ ܚܕ ܕܘܟܬܐ ܫܡܐ ܕܝܗ ܥܪܣܐ. ܣܘܓܐ ܕܗܒܘ̈ܐ ܦܝܫܝ ܡܛܘܥܡܐ ܡܨܥܬ ܕܚܝܘܬܐ ܝܠܗ ܡܪ ܛܪ̈ܦܐ ܡܙܠܩܢ̈ܐ ܕܓܘܢܐ. ܣܘܓܐ ܕܗܒܘ̈ܐ ܕܦܝܫܝ ܡܛܘܥܡܐ ܡܨܥܬ ܕܚܝܘܬܐ ܝܠܗ ܡܪ ܛܪ̈ܦܐ ܡܙܠܩܢ̈ܐ ܕܓܘܢܐ. ܝܥܢܝ ܐܝܬ ܗܒܘ̈ܐ ܟܐ ܦܝܫܝ ܡܛܘܥܡܐ ܡܨܥܝܘܬܐ ܕܢܥܣܬܐ ܕܚܝܘܐ، ܝܢ ܪܝܪܐ ܕܚܝܘܐ. ܐܢܐ ܗܒܘ̈ܐ ܡܛܘ ܝܗܘܝ ܐܣܟܡܝܗܝ؟ ܝܗܘܐ ܐܣܟܡܝܗܝ ܡܙܠܩܢܐ، ܝܗܘܝ ܠܡܥܐ، ܝܗܘܐ ܐܣܟܡܝܗܝ ܐܘ ܐܣܟܡܐ ܕܛܪ̈ܦܝܗܝ ܝܗܘܐ ܡܙܠܩܢܐ، ܝܥܢܝ ܝܗܘܐ ܠܡܥܐ. ܒܐܬܚ ܐܠ ܕܡܬܪܣܬܐ ܕܒܥܬܘܢܐ ܓܒܐ ܕܝܥܝܬܐ. ܩܕܡ ܡܐ ܐܬܚ ܠܡܬܪܣܬܐ ܕܒܥܬܘܢܐ ܓܒܐ ܕܝܥܝܬܐ، ܐܟܐ ܐܝܬܠܢ رسم ܕܗܒܘܐ ܝܠܗ مهم. ܐܝܬܠܢ ܒܥܘܢܐ، ܛܪܦܐ ܟܣܝܐ، ܛܪܦܐ ܬܓܘܢܝܐ، ܫܬܝܐ، ܐܝܬܠܢ ܓܕܐ ܘܡܬܟܐ، ܩܠܡܐ، ܡܬܟܐ، ܡܒܝܥܢܐ، ܘܐܝܬܠܢ ܡܕܩܬܐ. ܡܐܟ ܕܝܕܥܚ ܓܘ ܗܒܘܐ، ܣܗܡܐ ܕܟܪܝܐ ܝܠܗ ܡܬܟܐ، ܘܣܗܡܐ ܢܩܒܝܐ ܝܠܗ ܡܕܩܬܐ. ܣܗܡܐ ܕܟܪܝܐ ܝܠܗ ܡܬܟܐ، ܘܣܗܡܐ ܢܩܒܝܐ ܕܗܒܘܐ ܝܠܗ ܡܕܩܬܐ. ܐܘܐ رسم ܕܗܒܘܐ ܝܠܗ مهم، لازم ܝܕܥܝܬܘܢ ܠܗ ܣܒܒ احتمال ܒܐܬܐ ܓܘ امتحانات. ܐܝܬܠܢ ܡܬܪܣܬܐ ܕܒܥܘܢܐ. ܡܬܪܣܝ ܒܥܘܢܐ ܓܘ ܝܥܝܬܐ ܗܒܘܐ ܓܘ ܡܒܝܥܢܐ. ܒܥܘܢܐ ܡܬܪܣܝ ܓܘ ܝܥܝܬܐ ܗܒܘܐ ܓܘ ܡܒܝܥܢܐ. أكيد ܟܠ ܒܥܬܘܢܐ، ܟܠ ܒܥܬܐ ܝܡܬܪܣܐ ܐܝܟܐ؟ ܓܘ ܡܒܝܥܢܐ. ܐܝܟ ܡܒܝܘܢܐ ܝܠܗ ܐܣܟܡܐ ܕ26، ܦܝܫܐ ܡܬܘܪܣܬܐ ܒܥܬܐ ܕܝܥܝܬܐ ܗܒܘܝܬܐ ܓܘ ܠܒܫܬܐ ܒܘܓܝܬܐ ܢܩܒܝܬܐ ܓܘܪܬܐ ܘܦܝܫܐ ܟܪܟܬܐ ܒܬܪܝܢ ܚܠܒ̈ܐ. ܐܝܟܐ ܦܝܫܐ ܡܬܘܪܣܬܐ ܒܥܬܐ؟ ܓܘ ܠܒܫܬܐ ܢܩܒܝܬܐ. ܙܘܡܐ ܐܟܐ ܓܘ رسم ܝܠܗ ܒܥܘܢܐ ܠܐ ܡܛܝܐ، ܝܠܗ ܦܬܚܐ ܕܢܩܝܪܐ، ܐܘܐ ܝܠܗ ܦܬܚܐ ܕܢܩܝܪܐ ܡܢ ܓܘ ܕܝܗ ܥܒܪܝ ܕܩܐ ܕܛܘܥܡܐ ܕܟܪܝܐ. ܬܡܐ ܐܝܬܠܢ ܩܠܦܐ، ܬܡܐ ܐܝܬܠܢ ܟܘܪܬܐ ܒܘܓܝܬܐ ܢܩܒܝܬܐ ܝܡܐ. ܝܥܢܝ ܝܠܗ ܟܘܪܬܐ ܢܩܒܝܬܐ ܝܡܐ. ܦܝܫܐ ܟܘܪܬܐ ܕܟܪܝܬܐ ܩܕ ܒܪܝܐ ܒܥܬܐ ܡܒܘܥܠܬܐ. ܒܐܬܚ ܐܠ ܬܪܣܬܐ ܕܩܢܝܐ ܕܛܘܥܡܐ. ܬܪܣܬܐ ܕܩܢܝܐ ܕܛܘܥܡܐ. ܬܪܣܝ ܕܩܐ ܕܛܘܥܡܐ ܓܘ ܝܥܝܬܐ ܗܒܘܐ ܓܘ ܡܬܟܐ ܕܗܒܘܐ. أكيد ܟܠ، ܡܐܟ ܕܐܡܪܢ، ܟܠ ܕܩܐ ܕܛܘܥܡܐ ܐܝܟܐ ܝܠܗ؟ ܓܘ ܣܗܡܐ ܕܟܪܝܐ ܡܢ ܗܒܘܐ، ܝܥܢܝ ܓܘ ܡܬܟܐ ܕܗܒܘܐ. ܘܟܠ ܒܥܬܐ ܢܩܒܝܬܐ ܝܠܗ ܓܘ ܣܗܡܐ ܢܩܒܝܐ، ܝܠܗ ܓܘ ܡܕܩܬܐ ܕܗܒܘܐ. ܐܝܬ ܐܪܒܥܐ ܟܝܣ̈ܐ ܕܕܩܐ ܕܛܘܥܡܐ، ܚܒܫ ܟܝܣܐ ܕܕܩܐ ܕܛܘܥܡܐ ܥܠ ܪܒܐ ܡܢ ܟܘܪ̈ܬܐ ܬܪܝܢ̈ܐ ܕܟܢܘܫܬܐ ܟܪܘܡܘܣܘܡܝܬܐ. ܐܝܐ ܡܨܠܚܘ ܠܗ، ܟܘܪ̈ܬܐ ܬܪܝܢ̈ܐ ܕܟܢܘܫܬܐ ܟܪܘܡܘܣܘܡܝܬܐ، ܝܠܗܝ ܟܘܪ̈ܬܐ ܒܘܓܝܐ ܕܟܪܝܐ ܝܡܝܐ، ܝܠܗܝ ܟܘܪ̈ܬܐ ܒܘܓܝܐ ܕܟܪܝܐ، ܐܢܝ أصلي. ܩܐ ܝܘܚ ܒܐܡܪܐ ܠܗ ܝܡܐ؟ لأن ܝܠܗ الآباء، يعني الوالدين. Okay؟ صح ܝܠܗ ܕܟܪܝܐ، ܒܣ ܝܠܗ جيل الآباء أو جيل ܩܕܡܝܐ ܕܒܘܥܠܐ. ܐܝܬܠܢ ܒܐܬܚ ܐܠ ܕܚܕ ܡܢܕܝ ܐܚܪܢܐ ܕܝܠܗ ܛܘܥܡܐ ܘܒܘܥܠܐ. ܛܘܥܡܐ ܘܒܘܥܠܐ. ܕܡ ܒܘܥܠܐ، ܟܘܪܬܐ ܕܒܥܬܐ ܕܐܝܬ ܓܘܝܐ ܕܟܝܣܐ ܕܥܘܠܐ، ܘܠܐ ܡܫܢܝܬܐ ܕܒܪܕܐ ܕܛܘܥܡܐ ܡܢ ܡܬܟܐ ܠstigma. ܐܝܓܗ ܕܩܕܡ ܡܐ ܕܒܪܐ ܒܘܥܠܐ، ܩܕܡ ܡܐ ܒܪܐ ܒܘܥܠܐ ܒܝܢ ܓܘ ܡܬܟܐ ܘܡܕܩܬܐ، ܒܝܢ ܗܕܡ̈ܐ ܕܟܪ̈ܝܐ ܘܗܕܡ̈ܐ ܢܩܒܝ̈ܐ، ܠܙܡ ܡܫܢܐ ܦܪܕܐ ܕܛܘܥܡܐ ܐܘ ܕܩܐ ܕܛܘܥܡܐ ܡܢ ܡܬܟܐ ܠstigma. ܩܕܡ ܡܐ ܡܫܢܝ ܠܡܕܩܬܐ، ܠܙܡ ܡܫܢܝ ܡܢ ܡܬܟܐ ܠstigma. ܐܗܐ ܥܡܠܝܬܐ ܦܝܫܐ ܡܫܡܗܬܐ ܛܘܥܡܐ. ܐܝܓܗ ܕܐܬܝ ܡܢ ܡܬܟܐ ܠstigma، ܘܡܢ ܬܡܐ ܒܥܒܪܝ ܠܡܒܝܥܢܐ ܕܝܠܗ ܬܘܩܢܐ، ܐܘ ܕܝܠܗ ܬܘܩܢܐ ܢܩܒܝܐ ܓܒܐ ܕܗܒܒ̈ܐ. فإذن ܠܙܡ ܡܫܢܐ ܡܢ ܡܬܟܐ ܠܐܝܟܐ؟ ܠܡܕܩܬܐ. ܠܙܡ ܡܫܢܐ ܡܢ ܡܬܟܐ ܠܡܕܩܬܐ ܩܕ ܒܪܐ ܒܘܥܠܐ. ܒܠܟܐ ܗܘܐ ܛܘܥܡܐ ܝܬܝܐ ܝܢ ܥܒܪ ܡܢܘ̈ܬܐ ܕܗܒܒ̈ܐ ܝܬ̈ܐ، ܐܘ ܒܝܢ ܗܒܒ̈ܐ ܐܝܬ ܥܠ ܝܥܝܬܐ ܝܬܐ. ܝܡܐ ܒܗܘܐ ܛܘܥܡܐ ܕܝܢ، ܝܡܐ ܒܗܘܐ تلقيح ܕܝܢ، من خلال ܕܚܕ ܘܪܕܐ ܕܐܝܬܢ ܓܘ نبات، ܝܡܐ ܒܗܘܐ من خلال أكثر من وردة ܕܐܝܬܢ ܓܘ نفس النبات، ܝܡܐ ܒܗܘܐ من خلال ورود مختلفة، ܝܢ ܦܘܠܚܢܐ ܕܒܪܢܫܐ ܐܘ ܦܘܚܐ ܘܡܝܐ ܘܪܚܫܐ، ܘܗܘܐ ܛܘܥܡܐ ܚܠܝܛܐ. ܝܥܢܝ ܠܐ ܗܘܐ ܛܘܥܡܐ ܡܢ نفس ܘܪܕܐ، ܟܐ ܗܘܐ ܛܘܥܡܐ، ܟܐ ܫܩܠܝ ܠܗ ܕܩܐ ܕܛܘܥܡܐ ܡܢ ܦܘܚܐ، ܝܢ ܡܢ ܡܝܐ، ܝܢ ܡܢ ܚܝܘܬܐ، فܐܘܐ ܝܠܗ ܛܘܥܡܐ ܚܠܝܛܐ، ܟܐ ܩܪܚ ܠܗ ܫܡܐ ܕܝܗ ܛܘܥܡܐ ܚܠܝܛܐ. ܗܠ ܐܟܐ ܚܠܨܐ ܝܠܗ ܣܗܡܐ ܕ22. ܒܐܙܚ ܐܠ ܕܣܗܡܐ ܕ23، ܕܝܠܗ ܡܚܟܘܝܐ ܒܣ ܕܦܠܓܬܐ ܘܦܪܣܬܐ. ܡܦܪܝ ܦܐܪ̈ܐ ܘܒܪܙܪܥܐ ܓܘ ܝܥܝܬܐ ܗܒܘܝܐ ܒܐܘܪܚܐ ܕܦܪܝܬܐ ܓܢܣܝܬܐ. طبعا ܟܠܗ ܦܪܝܬܐ ܓܢܣܝܬܐ ܝܠܗ، ܩܐ ܝܠܗ ܢܘܡܪܢ ܐܝܬܠܢ ܗܕܡ̈ܐ ܕܟܪ̈ܝܐ ܘܢܩܒܝ̈ܐ، ܒܣ ܗܘܐ ܠܢ ܗܕܡ̈ܐ ܕܟܪ̈ܝܐ ܘܢܩܒܝ̈ܐ ܝܢ ܣܝܘܡܐ ܓܠܘܙܐ، ܝܠܗ ܦܪܝܬܐ ܓܢܣܝܬܐ. ܡܟܝܢܢܝ ܦܐܪ̈ܐ ܡܟܝܢܢܬܐ ܚܫܚܬܐ ܠܦܪܣܬܐ ܕܒܪܙܪܥܐ، ܐܠܐ ܦܠܚܝ ܒܪܙܪܥܐ ܥܠ ܦܪܣܬܐ ܕܝܥܝܬܐ ܘܦܪܝܬܐ. ܝܥܢܝ ܡܢܝ ܦܠܚ ܥܠ ܦܪܝܬܐ ܕܝܥܝܬܐ؟ ܡܢܝ ܝܠܗ ܗܘ ܣܗܡܐ ܒܘܫ ܐܢܢܩܝܐ ܓܘ ܦܪܝܬܐ ܕܝܥܝܬܐ؟ ܝܠܗ ܒܪܙܪܥܐ. ܒܐܬܚ ܐܠ ܕܪܘܟܒܐ ܕܒܪܙܪܥܐ، ܡܢ ܡܢܕܝ ܝܠܗ ܡܬܘܪܣܐ؟ ܒܪܙܪܥܐ. ܒܐܬܚ ܐܠ ܕܪܘܟܒܐ ܕܒܪܙܪܥܐ، ܟܠ ܒܪܙܪܥܐ ܡܢ ܡܢܕܝ ܝܠܗ ܡܬܘܪܣܐ. ܩܕܡ ܡܐ ܐܬܚ ܠܪܘܝܬܐ ܕܒܪܙܪܥܐ، ܒܫܩܠܚ ܪܘܟܒܐ ܕܒܪܙܪܥܐ. ܡܬܪܣܝ ܒܪܙܪܥܐ ܥܘܠܐ ܠܝܥܝܬܐ ܟܪܝܟܐ ܒܝܗ ܩܠܦܐ ܢܛܪܢܐ ܩܪܐ ܩܠܦܐ ܕܒܪܙܪܥܐ. ܝܥܢܝ ܓܘ ܒܪܙܪܥܐ ܐܝܬܢ ܥܘܠܐ. Okay، ܐܘܐ ܥܘܠܐ ܝܠܗ ܕܝܥܝܬܐ. ܝܥܢܝ ܒܪܙܪܥܐ ܝܠܗ أساس ܕܝܥܝܬܐ، ܠܐ ܗܘܐ ܒܪܙܪܥܐ ܠܐ ܗܘܝܐ ܝܥܝܬܐ. ܓܘ ܒܪܙܪܥܐ ܐܝܬܢ ܥܘܠܐ ܕܝܥܝܬܐ. ܐܘܐ ܥܘܠܐ ܟܐ ܟܪܚ ܒܕܝܚܐ ܩܠܦܐ ܢܛܪܢܐ، ܟܐ ܦܐܫ ܩܪܝܐ ܩܠܦܐ. ܝܥܢܝ ܩܠܦܐ ܕܒܪܙܪܥܐ. ܐܘܐ ܒܪܙܪܥܐ ܕܝܗܘܐ، ܗܘܐ ܒܗ ܥܘܠܐ ܕܝܥܝܬܐ، ܗܘܐ ܒܗ ܚܕ ܩܠܦܐ ܒܪܝܐ، ܟܐ ܦܐܫ ܩܪܝܐ ܩܠܦܐ ܕܒܪܙܪܥܐ. ܟܐ ܦܐܫ ܩܪܝܐ ܩܠܦܐ ܕܒܪܙܪܥܐ. ܒܐܬܚ ܐܠ ܕܪܘܝܬܐ ܕܒܪܙܪܥܐ. ܩܢܐ ܒܦܫܝܛܘܬܐ ܥܠ ܪܒܐ ܡܢ ܝܥܝܬܐ ܡܫܪܝܬܐ ܡܢ ܪܘܝܬܐ ܕܒܪܙܪܥܐ. ܐܡܝܪܢ ܐܚܢܝ أساس ܕܦܪܝܬܐ ܕܝܥܝܬܐ، أساس ܕܡܬܪܣܬܐ ܕܝܥܝܬܐ ܝܠܗ ܒܪܙܪܥܐ. أساس ܕܪܘܝܬܐ ܘܡܬܪܣܬܐ ܕܝܥܝܬܐ ܝܠܗ ܒܪܙܪܥܐ. فإذن ܟܠ بداية ܕܪܘܝܬܐ ܕܝܥܝܬܐ ܝܠܗ بداية ܕܝܗ ܒܪܙܪܥܐ. ܘܒܪܙܪܥܐ ܐܦܢ ܥܘܠܐ ܗܘܐ ܚܝܐ، ܠܐ ܪܘܝܐ ܐܘ ܝܥܝܐ، ܐܠܐ ܐܢ ܓܠܚ ܠܗ ܠܐܝܟܢܝܘܬܐ ܡܫܚܠܦܐ ܓܘ ܟܪܘܟܝܐ ܡܚܕܘܪܝܐ. ܟܕ ܬܘܚܪܬܐ ܕܥܡܠܝܬܐ ܕܪܘܝܬܐ ܡܥܒܕܐ ܠܦܝܫܬܐ ܕܝܥܝܬܐ ܥܠ ܚܝܘܬܐ، ܝܥܢܝ ܠܐ ܪܘܐ ܒܪܙܪܥܐ ܘܠܐ عايش، ܝܥܢܝ ܠܐ مكمل الحياة، ܡܐܟ ܕܐܡܪܚ إنه ܕܐܗܐ، ܐܝܬ عوامل ܡܚܕܘܪܝܐ، عوامل بيئية، ܟܐ ܡܐܬܪܝ ܠܚܕ ܡܢܕܝ، ܒܣ ܒܪܙܪܥܐ ܠܝܬ ܠܗܢ عوامل ܟܐ ܡܐܬܪܝ ܐܠܝܗܢ. فإذن ܝܠܗ ܟܐ ܦܝܫܝ ܓܘ ܐܝܟܢܝܘܬܐ ܛܘܦܣܢܝܬܐ ܠܥܡܠܝܬܐ ܕܪܘܝܬܐ. ܛܘܦܣܐ ܕܐܢܝ ܒܪܙܪܥܐ ܕܥܒܪܝ ܓܘ ܛܘܪܐ ܕܛܘܒܥܐ ܘܗܘܝ ܡܨܥܬ ܛܦܣܢܬܐ ܓܘܝܗܝ ܟܘܦܐ. ܐܝܬܠܢ ܚܕܟܡܐ ܒܪܙܪܥܐ ܥܒܪܝ ܓܘ ܡܬܚܐ ܕܛܘܒܥܐ، ܓܘ سبات، ܥܒܪܝ ܓܘ ܡܬܚܐ ܕسبات، ܒܣ هذا لا يعني أنه ܝܥܝܬܐ ܠܐ ܝܠܗ ܪܘܝܐ، ܠܐ، ܗܘܠܗ ܪܘܝܐ، ܗܘܠܗ ܦܝܫܐ ܓܘܪܬܐ، ܒܣ ܒܪܙܪܥܐ ܝܠܗ ܥܒܝܪܐ ܓܘ ܡܬܚܐ ܕسبات. ܐܝܬܠܢ ܐܝܟܢܝܘܬܐ ܐܢܢܩܝܐ ܠܪܘܝܬܐ. ܡܢ ܡܢܕܝܢ̈ܐ ܐܢܢܩܝ̈ܐ ܠܪܘܝܬܐ ܕܝܥܝܬܐ ܕܝܢ ܝܠܗ ܡܝܐ ܘܐܘܟܣܝܓܝܢ ܘܕܪܓܐ ܕܚܡܝܡܘܬܐ. ܐܢܝ ܬܠܬܐ ܝܠܗ ܪܒܐ ܐܢܢܩܝ̈ܐ ܩܐ ܪܘܝܬܐ ܕܝܥܝܬܐ ܕܝܢ. ܘܗܦܟ ܐܠ ܕܦܪܝܬܐ ܠܐ ܓܢܣܝܬܐ ܓܒܐ ܕܝܥܝܬܐ. ܦܪܝܬܐ ܠܐ ܓܢܣܝܬܐ ܓܒܐ ܕܝܥܝܬܐ. ܦܪܝܬܐ ܠܐ ܓܢܣܝܬܐ ܦܪܝܣܬܐ ܝܠܗ ܓܘ ܡܠܟܘܬܐ ܕܝܥܝܬܐ، ܘܡܨܝܢܬܐ ܝܠܗ ܕܦܝܫ ܝܬܝܪ ܝܘܬܪܢܐ ܠܦܪܕܐ ܕܦܝܫܝ ܡܫܘܡܗܐ ܡܟܝܢܢܬܐ ܛܒܬܐ ܥܡ ܟܪܘܟܝܐ ܡܚܕܘܪܝܐ. ܐܝܬܠܢ ܝܠܗ ܦܪܝܣܬܐ ܓܒܐ ܕܡܠܟܘܬܐ ܕܝܥܝܬܐ ܦܪܝܬܐ ܠܐ ܓܢܣܝܬܐ، وطبعا لازم ܗܘܝܐ، ܝܥܢܝ ܡܐܟ ܕܐܡܪܚ إنه ܗܘܝܐ متوالمة ܡܢ ܡܚܕܘܪܐ، ܡܢ محيط ܕܥܝܫܐ ܒܕܝܗ. ܒܐܗܐ ܡܟܝܢܢܬܐ ܡܨܝܢܬܐ ܝܠܗ ܡܦܪܝܬܐ ܕܪܒܐ ܡܢ ܦܪ̈ܕܐ ܚܕܬ̈ܐ ܓܘ ܡܬܚܐ ܙܒܢܝܐ ܟܪܝܐ، ܡܐ ܕܡܥܒܕ ܠܡܨܝܬܐ ܕܒܪܝܐ ܡܢ ܦܪܣܬܐ ܒܣܘܪܗܒܐ. ܐܠܐ ܐܝܬ ܕܝܠܝܬܐ ܓܠܘܣܬܐ ܠܦܪܝܬܐ ܠܐ ܓܢܣܝܬܐ، ܐܝܐ ܦܪܝܬܐ ܝܠܗ، ܝܠܗ ܣܦܝܩܘܬܐ ܠܙܢܢܝܘܬܐ ܝܪܬܘܬܢܝܬܐ. ܝܥܢܝ ܦܪܝܬܐ ܠܐ ܓܢܣܝܬܐ ܝܠܗ ܒܘܫ ܡܣܘܪܗܒܬܐ، ܝܠܗ ܒܘܫ سريعة ܓܒܐ ܕܝܥܝܬܐ. ܒܣ ܚܕ ܡܢ سلبيات ܕܝܗ ܡܢܕܝ ܝܠܗ إنه ܠܐ ܗܘܐ ܒܗ ܐܘܐ تنوع وراثي. ܟܠܗ ܦܠܛܝ نفس ܡܢܕܝ، ܠܐ ܗܘܐ ܒܗ ܐܘܐ تنوع وراثي. ܐܗܐ ܣܢܝܩܘܬܐ ܡܥܒܕܐ ܠܦܪܕܐ ܕܝܘܒܠܐ ܚܕܬܐ ܥܠ ܠܚܡܘܬܐ ܡܢ ܓܒܐ ܝܪܬܘܬܢܝܐ، ܘܡܥܒܕ ܠܗ ܓܠܝܚܐ ܠܣܦܚܬܐ ܕܚܝܘܬܐ ܡܢ ܐܚܝܢ̈ܐ ܒܝܬܝܗܝ ܘܠܛܦܝܬܐ ܡܪ̈ܥܝܬܝܗܝ. ܝܥܢܝ ܐܢܝ ܦܝܫܝ نفس ܕܚܝܘܬܐ ܕܣܦܚܝ ܠܗܝ، نفس ܕܡܪܥܐ ܕܛܦܝ ܩܝ، لأنه ܠܐ ܝܠܗ ܝܪܬܘܬܢܝܐ، ܠܝܬ ܠܗܝ صفات وراثية، ܝܠܗܝ ܒܪܝܐ بعملية ܠܐ ܓܢܣܝܬܐ. فإذن ܝܠܗ ܒܘܫ ܡܣܘܪܗܒܐ ܡܢ عملية ܓܢܣܝܬܐ، ܐܠܐ ܚܕ ܡܢ ܐܚܝܢ̈ܐ ܕܝܗ ܝܠܗ إنه ܟܐ ܦܪܝ بدون تنوع ܓܘ صفات وراثية ܕܝܗܝ، فܟܐ ܛܦܝ ܓܘ نفس الأمراض. ܐܝܬܠܢ ܦܪܝܬܐ ܝܪܘܩܬܢܝܐ ܨܢܘܥܬܢܝܐ. ܐܝܬܠܢ طرق ܕܦܪܝܬܐ ܝܪܘܩܬܢܝܐ ܨܢܘܥܬܢܝܐ، ܝܥܢܝ ܦܪܝܬܐ صناعية، تكاثر اصطناعي. ܐܝ ܩܕܡܝܬܐ ܝܠܗ ܦܪܝܬܐ ܒܩܠܡܐ، ܕܬܪܝ ܝܠܗ ܦܪܝܬܐ ܡܫܟܘܢܘܬܐ، ܕܬܠܬܐ ܝܠܗ ܛܘܥܡܐ، ܕܐܪܒܥܐ ܝܠܗ ܙܪܥܬܐ ܕܙܩܘܪ̈ܐ. ܐܢܐ ܐܘܪ̈ܚܬܐ ܕܦܪܝܬܐ ܝܠܗ ܦܪܝܬܐ اصطناعي ܓܒܐ ܕܝܥܝܬܐ. ܗܠ ܐܟܐ ܚܠܨܐ ܝܠܗ ܦܣܘܩܐ ܕ10، ܘܒܐܬܚ ܠܦܣܘܩܐ ܕ11 ܕܝܠܗ ܦܣܘܩܐ ܐܚܪܝܐ ܓܘ ܟܬܒܐ ܕܣܕܪܐ ܚܕܥܣܝܪܝܐ. ܦܣܘܩܐ ܕ11 ܝܠܗ ܦܣܘܩܐ ܐܚܪܝܐ. ܦܣܘܩܐ ܕ11 ܝܠܗ ܡܚܟܘܝܐ ܒܣ ܕܩܒܠܝܬܐ ܕܝܥܝܬܐ. ܐܝܬܠܢ ܗܪܡܘܢܐ ܝܥܝܬܢܝܐ ܘܙܘܥܐ ܕܝܥܝܬܐ. ܡܐܟ ܕܐܝܬ ܠܗ ܒܪܢܫܐ ܗܪܡܘܢܐ، ܗܕܟ ܐܦ ܝܥܝܬܐ ܐܝܬ ܠܗ ܗܪܡܘܢܐ. ܗܪܡܘܢܐ ܫܘܠܝܗܢ ܡܢܕܝ ܝܠܗ؟ ܫܘܠܝܗܢ ܝܠܗ ܪܘܝܐ ܕܝܥܝܬܐ. ܝܥܢܝ ܫܘܠܝܗܢ ܝܠܗ ܪܘܝܐ ܕܝܥܝܬܐ. ܩܒܠܝ ܝܥܝܬܐ ܠܥܒܕܐ ܣܓܝܐ ܓܘ ܟܪܘܟܝܐ ܡܚܕܘܪܝܐ ܐܝܟ ܒܗܪܐ ܘܢܬܦܘܬܐ ܘܡܝܐ ܘܗܘܠܐ ܘܬܘܪܣܝܐ ܠܐ ܗܕܡܝܐ ܘܕܪܓܐ ܕܚܡܝܡܘܬܐ. ܐܢܐ ܡܢܕܝܢ̈ܐ ܟܠܗ ܟܐ ܡܣܥܕܐ ܠܗ ܝܥܝܬܐ ܩܕ ܪܘܝܐ. ܐܝܬܠܢ ܟܢܘܫܬܐ ܕܗܪܡܘܢܐ، ܐܡܝܪܢ ܗܪܡܘܢܐ ܝܠܗ ܐܢܢܩܝܐ ܩܐ ܪܘܝܬܐ ܕܝܥܝܬܐ. ܗܪܡܘܢܐ ܡܟܫܪܝܢܝ ܪܘܝܬܐ ܕܝܥܝܬܐ ܐܘ ܡܟܠܝ ܠܗ، ܝܐ ܐܡܐ ܡܟܫܪܝܢܝ ܠܗ ܝܐ ܐܡܐ ܡܟܠܝ ܠܗ. ܪܒܐ ܡܢ ܝܕܘܥ̈ܐ ܕܝܥܝܬܐ ܩܪܐ ܠܗ ܡܛܟܣܢ̈ܐ ܕܪܘܝܬܐ ܕܝܥܝܬܐ. ܡܨܝܢܬܐ ܝܠܗ ܡܬܪܣܬܐ ܕܪܒܐ ܡܢ ܗܪܡܘܢܐ ܓܘ ܒܝܬ ܢܘܣܝ̈ܐ، ܡܐ ܕܡܙܝܕ ܡܢ ܟܡܝܘܬܐ ܕܗܪܡܘܢܐ ܦܪܝܥܐ ܠܬܓܡܪܬܐ. ܝܥܢܝ ܐܝܬܠܢ ܗܪܡܘܢܐ ܝܠܗ أساس ܕܪܘܝܬܐ ܕܝܥܝܬܐ، ܝܐ ܐܡܐ ܐܢܝ ܒܫܒܩܝ ܪܘܝܐ ܝܐ ܐܡܐ ܐܢܝ ܡܟܠܝ ܠܗ. ܐܝܬ ܚܡܫܐ ܐܕܫ̈ܐ ܪ̈ܫܝܐ ܡܢ ܗܪܡܘܢܐ ܝܥܝܬܢܝܐ، ܐܝܬܠܢ ܟܡܐ ܐܕܫ̈ܐ ܕܗܪܡܘܢܐ؟ ܐܝܬܠܢ ܚܡܫܐ ܐܕܫ̈ܐ ܕܗܪܡܘܢܐ. ܐܝܬܠܢ ܡܛܝܠܘܝܬܐ ܝܢ ܢܛܠܐ. ܡܐ ܝܠܗ ܢܛܠܐ؟ ܝܠܗ ܙܘܥܐ ܕܝܥܝܬܐ ܓܘ ܨܘܒܐ ܡܬܚܒܐ ܩܒܠܬܐ ܠܡܠܟܙܢ̈ܐ ܡܬܚܒ̈ܐ. ܝܠܗ ܙܘܥܐ ܕܝܥܝܬܐ ܓܘ ܨܘܒܐ ܡܬܚܒܐ ܩܒܠܬܐ ܠܡܠܟܙܢ̈ܐ ܡܬܚܒ̈ܐ. ܝܠܗ ܚܕ ܙܘܥܐ ܕܝܥܝܬܐ ܓܘ ܚܕ اتجاه، ܩܝ ܟܐ ܗܘܐ ܒܗ محفزات، ܟܐ ܓܕܒܝ ܠܗ ܐܢܝ ܝܥܝܬܐ ܩܕ ܐܙܠܐ، ܦܝܫܐ جذب ܩܐ ܕܗܝ ܝܥܝܬܐ ܩܕ ܐܙܠܐ ܠܐܢܝ محفزات. مثال ܐܝܬܠܢ متسلقات، ܐܝܓܗ ܕܚܙܝܬܘܢ ܗܘܝ ܣܩܐ ܓܘ ܓܘܕܐ ܘܚܫܐ ܝܠܗ ܡܒܘܥܐ ܕܒܗܪܐ. فإذا ܡܢܝ ܝܠܗ ܓܕܒܠܗ ܠܐܟܐ؟ ܝܠܗ ܓܕܒܠܗ ܡܒܘܥܐ ܕܒܗܪܐ. ܐܝܬܠܢ أول مثال ܝܠܗ ܩܒܠܬܐ ܠܒܗܪܐ، ܡܛܠܐ ܒܗܪܝܐ. أول مثال ܡܢ ܡܛܝܠܘܬܐ ܝܠܗ ܡܛܠܐ ܒܗܪܝܐ. ܘܒܐܬܚ ܚܙܚ ܓܘ ܫܟܠܐ ܡܛܘ ܝܠܗ ܦܝܫܐ ܡܛܠܐ ܒܗܪܝܐ. ܡܠܚܙܘ ܝܠܗ ܟܠܗ ܝܥܝܬܐ ܚܫܬܐ ܨܘܒ ܒܗܪܐ. ܙܘܡܐ اتجاه ܕܝܥܝܬܐ ܐܝܟܐ ܝܠܗ؟ ܝܠܗ ܨܘܒ ܕܒܗܪܐ. فإذا ܐܘܐ ܝܠܗ ܐܕܫܐ ܩܕܡܝܐ ܡܢ ܡܛܝܠܘܝܬܐ ܝܠܗ ܡܛܠܐ ܒܗܪܝܐ. ܬܪܝ، طبعا ܝܠܗ ܡܛܠܐ ܒܗܪܝܐ. ܩܕܡ ܡܐ ܐܬܚ ܠܐܕܫܐ ܕܬܪܝ، ܝܠܗ ܡܒܝܢ ܡܛܠܐ ܒܗܪܝܐ ܓܘ ܐܣܟܝܡܐ ܥܒܪ ܙܝܥܬܐ ܕܫܬܠܝܬܐ ܠܨܘܒ ܕܒܗܪܐ. ܝܥܢܝ ܝܐܙܐ ܫܬܠܬܐ ܝܐܙܐ ܨܘܒ ܕܒܗܪܐ ܡܐܟ ܕܚܙܐ ܠܢ ܓܘ ܫܟܠܐ. ܡܛܠܐ ܕܬܪܝ ܝܠܗ ܡܛܠܐ ܡܓܝܫܝܐ ܡܐܟ ܕܝܬܘܢ ܚܙܝܐ ܓܘ ܫܟܠܐ. ܡܛܠܐ ܡܓܝܫܝܐ ܝܠܗ ܪܘܝܐ ܕܝܥܝܬܐ ܩܒܠܬܐ ܠܡܓܝܫܬܐ ܕܓܘܫܡܐ ܛܡܝܡܐ. ܠܙܡ ܗܘܐ ܠܢ ܚܕ ܓܘܫܡܐ ܛܡܝܡܐ ܩܕ ܡܓܝܫܐ ܠܗ ܝܥܝܬܐ ܩܕ ܐܙܠܐ ܠܕܝܗ، ܩܕ ܐܙܠܐ ܓܘ ܨܘܒ ܕܐܘܐ ܓܘܫܡܐ ܛܡܝܡܐ. فإذا ܐܟܐ ܐܝܬܠܢ ܝܥܝܬܐ، ܙܘܡܐ ܐܢܐ ܝܥܝܬܐ ܝܠܗ ܚܝܫܐ ܨܘܒ، ܝܠܗ ܕܠܝܬܐ ܕܥܢܒ̈ܐ. ܝܠܗ ܟܕ ܡܛܝܣܐ ܝܥܝܬܐ ܣܠܘܩܬܐ ܫܩܘܢܐ ܐܝܟ ܥܢܒ̈ܐ. ܝܥܝܬܐ ܣܠܘܩܬܐ ܝܠܗ متسلقة، ܝܐܙܠܐ ܝܥܝܬܐ ܕܥܢܒ̈ܐ، ܝܢ ܚܙܐ ܠܗ ܫܩܬ ܥܢܒ̈ܐ ܘܓܡܥ ܠܗ ܟܠܗ ܐܠܕܝܗ. ܐܘܐ ܝܠܗ ܐܕܫܐ ܕܬܪܝ ܕܝܠܗ ܡܛܠܐ ܡܓܝܫܝܐ. ܕܬܠܬܐ ܝܠܗ ܡܛܠܐ ܐܪܥܝܐ. ܡܛܠܐ ܐܪܥܝܐ ܥܒܪܐ ܓܘ ܐܪܥܐ، ܝܥܢܝ ܥܒܪܐ بالعكس، ܥܒܪܐ ܢܬܘܦܘܬܐ. ܒܚܙܚ ܪܘܐ ܥܩܪܐ ܓܘ ܨܘܒܐ ܬܚܬܝܐ ܠܐܪܥܐ، ܘܪܘܐ ܫܩܐ ܓܘ ܨܘܒܐ ܕܥܠܠ. ܐܘܐ ܝܠܗ ܡܛܠܐ ܐܪܥܝܐ، ܝܥܢܝ ܥܒܪܐ ܢܬܘܦܘܬܐ، ܥܒܪܐ جذب، ܝܪܘܐ ܥܩܪܐ ܠܬܚܬ ܘܫܩܐ ܥܒܪܐ ܥܠܠ، ܝܥܢܝ بالعكس. ܡܛܠܐ ܟܝܡܝܝܐ، ܪܘܝܐ ܕܝܥܝܬܐ ܩܒܠܬܐ ܠܗܘܠܐ ܟܝܡܝܝܐ ܫܡܗܐ ܡܛܠܐ ܟܝܡܝܝܐ. طبعا ܪܘܐ ܐܒܘܒܐ ܕܛܘܥܡܐ ܓܘ ܨܘܒܐ ܬܚܬܝܐ ܥܒܪ ܣܬܝܓܡܐ ܘܩܠܡܐ، ܘܥܒܪ ܠܒܥܘܢܐ ܥܒܪ ܦܬܚܐ ܕܢܩܝܪܐ. ܐܝ عملية ܕܒܘܥܠܐ ܟܝܡܝܝܬܐ ܝܠܗ ܡܛܠܐ ܟܝܡܝܝܐ. فإذا ܡܛܠܐ ܟܝܡܝܝܐ ܝܠܗ ܩܒܠܬܐ ܠܗܘܠܐ ܟܝܡܝܝܐ، ܦܐܫ ܡܫܡܗܐ ܡܛܠܐ ܟܝܡܝܝܐ. ܐܬܚ ܠܣܗܡܐ ܐܚܪܝܐ ܓܘ ܟܬܒܐ ܕܝܠܗ ܣܗܡܐ ܕ11 2، ܕܝܠܗ ܡܚܟܘܝܐ ܠܢ ܒܣ ܕܩܒܠܝܬ̈ܐ ܐܩܡܝ̈ܐ ܝܢ ܫܚܠܦܝܬ̈ܐ ܐܩܡܝ̈ܐ. ܐܬܚ ܐܝܬܠܢ ܠܐܟܐ سؤال ܗܠ ܐܡܪܐ ܠܢ ܡܐܝܟܐ ܝܕܥܝ ܥܝܬ̈ܐ إنه ܝܠܗ ܐܘܐ فصل ܝܠܗ فصل الخريف؟ ܡܐܝܟܐ ܝܕܥܝ ܐܘܐ فصل ܕܝܠܗ فصل الشتاء؟ ܡܐܝܟܐ ܝܕܥܝ ܠܗ فصول ܝܥܝܬ̈ܢ؟ ܝܥܝܬ̈ܢ ܝܕܥܝ ܠܗ فصول لأنه ܒܕܩܝ ܝܥܝܬ̈ܐ ܫܘܚܠܦ̈ܐ ܐܩܡܝ̈ܐ ܫܒܘܩ ܡܢ ܕܪܓܐ ܕܚܡܝܡܘܬܐ. أكيد ܕܪܓܐ ܕܚܡܝܡܘܬܐ، درجة حرارة، ܐܝܬܠܗ ܓܪܐ ܪܒܐ ܓܘܪܐ ܓܘ ܚܕܟܡܐ ܝܟܢܘܬ̈ܐ، ܘܝܥܝܬ̈ܐ ܝܗܒܝ ܚܘܝܢܘܬ̈ܐ ܩܕܡܝ̈ܐ ܥܠ ܐܩܡܐ ܒܐܘܪܚܐ ܕܬܥܒܕܬܝܗܝ ܒܫܘܚܠܦ̈ܐ ܐܡܝܢܝ̈ܐ ܓܘ ܝܘܪܚܐ ܕܠܠܝܐ. ܝܥܢܝ ܠܡܐ ܡܥܬܡܕܝ؟ ܟܐ ܡܥܬܡܕܝ ܠܝܘܪܚܐ ܕܠܠܝܐ ܓܘ ܫܚܠܦܬܐ ܐܩܡܝܬܐ. ܝܥܢܝ ܡܐܝܟܐ ܝܕܥܝ ܠܗ ܝܥܝܬ̈ܐ ܐܘܐ ܝܠܗ فصل الخريف لازم ܢܦܠܝ ܘܪܩܝ؟ ܝܥܝܬܐ ܡܐܝܟܐ ܒܝܕܥܐ إنه لازم ܕܐܗܐ ܘܪܩܐ ܕܐܝ ܐܝܠܢܬܐ، لازم ܐܢܐ ܐܝܠܢܬܐ ܝܘܢ، لازم ܢܦܠܝ ܘܪܩܝ؟ ܠܝܬ ܗܕܟܐ. إنه ܡܐܝܟܐ ܝܕܥܐ ܐܝܠܢܬܐ؟ ܝܕܥܐ ܐܝܠܢܬܐ إنه ܓܘ ܫܘܚܠܦܐ ܕܠܝܠܐ ܘܝܘܡܐ لازم ܘܪܩܐ ܕܝܗ ܢܦܠܝ. ܝܥܢܝ ܝܕܥܐ إنه مادام ܠܝܠܐ ܦܝܫܠܗ ܝܪܝܟܐ، ܝܘܡܐ ܦܝܫܠܗ ܟܪܝܐ وإلى آخره ܡܢ ܫܘܚܠܦܐ ܕܠܝܠܐ ܘܝܘܡܐ. ܐܝܬܠܢ ܕܘܪ̈ܝܬܐ ܕܒܗܪܐ، ܝܢ ܕܘܪܬܐ ܒܗܪܝܬܐ. ܝܠܗ طبعا ܩܪܝܐ ܩܒܠܬܐ ܕܝܥܝܬ̈ܐ ܠܝܘܪܚܐ ܕܝܘܡܐ ܘܠܝܠܐ ܕܘܪܬܐ ܒܗܪܝܬܐ. ܐܝܐ ܩܪܝܐ ܝܠܗ، أكيد ܐܝܓܗ ܕܩܒܠܐ ܠܝܘܪܚܐ ܕܝܘܡܐ ܘܠܝܠܐ ܝܥܝܬܐ ܝܠܗ ܕܘܪܬܐ ܒܗܪܝܬܐ، ܕܘܪܬܐ ܒܗܪܝܬܐ ܠܝܥܝܬܐ. ܐܝܬܠܢ ܝܘܪܚܐ ܐܠܝܨܝܐ ܠܝܠܝܐ، ܣܢܩ ܟܠ ܐܕܫܐ ܡܢ ܝܥܝܬܐ ܠܡܬܚܐ ܡܢ ܚܫܟܐ ܕܝܠܢܝܐ ܒܝܗ، ܘܗܝ ܩܪܝܐ ܝܘܪܚܐ ܐܠܝܨܝܐ ܠܝܠܝܐ. ܟܠ ܝܥܝܬܐ ܟܒܥܐ ܝܘܪܚܐ ܕܠܝܠܐ ܕܝܠܢܝܐ ܒܕܝܗ. ܦܩܚܝ ܝܥܝܬ̈ܐ ܕܝܘܡܐ ܟܪܝܐ، ܥܕܢܐ ܕܗܘܐ ܝܘܡܐ ܒܘܫ ܟܪܝܐ ܡܢ ܠܠܝܐ. ܒܪܩܘܒܠ ܐܗܐ ܦܩܚܝ ܝܥܝܬ̈ܐ ܕܝܘܡܐ ܝܪܝܟܐ، ܥܕܢܐ ܕܗܘܐ ܝܘܡܐ ܒܘܫ ܝܪܝܟܐ ܡܢ ܠܠܝܐ، ܝܥܢܝ حسب ܫܡܐ ܕܝܗ. ܐܢ ܝܠܗ ܝܥܝܬ̈ܐ ܟܪܝܐ، ܟܐ ܦܩܚܝ ܓܘ ܝܘܡܐ ܟܪܝܐ، ܐܢ ܝܠܗ ܝܥܝܬ̈ܐ ܕܝܘܡܐ ܝܪܝܟܐ، ܟܐ ܦܩܚܝ ܓܘ ܝܘܡܐ ܝܪܝܟܐ. ܐܝܬܠܢ ܩܒܠܬܐ ܠܝܘܪܚܐ ܝܘܡܝܬܐ ܘܝܘܪܚܐ ܕܠܠܝܐ. ܡܛܘܝ ܩܒܠܝ ܐܢܐ ܝܥܝܬ̈ܐ، ܡܨܝܢܬܐ ܝܠܗ ܐܕܫ̈ܐ ܕܝܥܝܬ̈ܐ ܓܘ ܬܠܬܐ ܟܢܘܫܝܬ̈ܐ. ܐܝܬܠܢ ܟܢܘܫܬܐ ܕܝܥܝܬ̈ܐ ܕܩܘܠܐ ܕܝܘܡܐ، ܝܥܝܬ̈ܐ ܕܩܘܠܐ ܕܝܘܡܐ، ܝܥܢܝ ܕܝܠܗ ܝܘܡܐ ܘܠܝܠܐ متساويين، ܘܝܥܝܬ̈ܐ ܕܝܘܡܐ ܟܪܝܐ، ܘܝܥܝܬ̈ܐ ܕܝܘܡܐ ܝܪܝܟܐ. ܐܝܬܠܢ ܠܐܟܐ ܛܟܣܬܐ ܘܚܠܨܬܐ ܡܨܥܬ phytochrome. طبعا ܡܢܝ ܡܚܕܕ ܠܗ ܓܘ ܝܥܝܬܐ ܝܠܗ ܝܘܡܐ ܝܠܗ ܠܝܠܐ؟ ܐܝܬ ܚܕ ܨܒܥܐ ܫܡܐ ܕܝܗ phytochrome، ܐܘܐ ܨܒܥܐ ܡܬܚܒ ܠܗ، ܐܘܐ ܨܒܥܐ ܡܬܚܒ ܠܗ ܫܡܐ ܕ، ܡܬܚܒ ܠܗ ܐܕܫܐ ܕܠܝܠܐ ܘܝܘܡܐ. فإذا ܕܝܩܝ ܝܥܝܬܐ ܫܘܚܠܦܐ ܝܘܪܚܝܐ ܕܡܬܚܐ ܕܝܘܡܐ، ܡܨܥܬ ܨܒܥܐ ܪܓܫܬܢܝܐ ܒܗܪܝܐ ܓܢܝܐ ܠܓܘܢܐ ܙܪܩܐ، ܝܠܗ ܫܡܐ ܕܝܗ phytochrome. ܐܘܐ phytochrome ܝܗܒܠ ܛܝܥܝܬܐ إيعاز إنه ܐܘܐ ܝܠܗ ܠܝܠܐ ܘܐܘܐ ܝܠܗ ܝܘܡܐ. ܣܪܗܒܬܐ ܕܬܦܪܝܬܐ، ܣܪܗܒܬܐ ܕܬܦܪܝܬܐ ܝܠܗ ܟܫܪܢܬܐ ܠܥܡܠܝܬܐ ܕܗܒܒܬܐ ܓܒܐ ܕܕܪܓܐ ܕܚܡܝܡܘܬܐ ܟܘܦܐ. ܝܠܗ تسريع الإنتاج، ܝܥܢܝ ܡܓܝܪܚ ܓܘ ܕܪܓܐ ܕܚܡܝܡܘܬܐ ܩܕ ܦܠܛ ܠܢ إنتاج، ܘܦܠܛ ܠܢ ܐܘܐ إنتاج ܩܕ ܡܦܠܚܚ ܠܗ ܓܘ ܬܓܪܝܬܐ. أكيد ܩܕ ܡܦܠܚܚ ܠܗ ܓܘ تجارة، ܝܥܢܝ ܡܚܒܝܘܬ زجاجية. ܡܛܘܝ ܡܓܝܪܚ ܒܗܢ ܐܢܐ ܡܚܕܘܪܐ ܕܝܠܗ ܥܝܫܐ ܒܕܝܢܐ ܢܒܬܬ̈ܐ، ܡܓܝܪܚ ܠܗ ܓܘ بيوت زجاجية ܩܕ ܥܒܪܝ ܐܠ تجارة. ܗܕܟ ܝܠܗ ܣܪܗܒܬܐ ܕܬܦܪܝܬܐ ܝܢ تسريع الإثمار. ܐܝܬܠܢ ܓܘܢܐ ܕܐܩܡܐ ܕܬܫܪܝܬܐ، أكيد ܟܠܢ ܝܕܥܚ إنه ܓܘ ܐܩܡܐ ܕܬܫܪܝܬܐ ܝܥܝܬܐ ܐܘ ܐܝܠܢ̈ܐ ܟܐ ܦܐܫ ܓܘܢܐ ܕܘܪܩܝܗܢ ܓܘܢܐ ܣܪܘܝܐ ܒܪܬܘܩܠܝܐ ܩܝܠܐ ܢܘܚ ܫܩܝܠܐ ܓܘ فصول ܐܚܪܢܐ، لأنه ܟܐ ܒܨܪ كلوروفيل ܒܗܢ، ܟܐ ܒܨܪ كلوروفيل. ܐܝ عملية ܕܒܨܪܬܐ ܕكلوروفيل ܝܠܗ ܫܚܠܦܬܐ ܕܓܘܢܐ ܕܝܥܝܬܐ. ܗܠ ܐܟܐ ܡܛܝܐ ܝܘܚ ܠܚܘܬܡܐ ܕܦܣܘܩܐ ܕ11، ܕܝܠܗ ܚܘܬܡܐ ܕܟܬܒܐ ܕܣܕܪܐ ܕ11. ܟܬܒܐ ܝܠܗ 11 ܦܣܘܩ̈ܐ، ܦܣܘܩܐ ܩܕܡܝܐ ܗܠ ܦܣܘܩܐ ܕܐܫܬܐ، ܝܥܢܝ ܡܢ ܕܦܣܘܩܐ ܕܐܫܬܐ ܝܠܗ ܟܘܪܣ ܩܕܡܝܐ، ܘܦܣܘܩܐ ܕܫܒܥܐ ܝܠܗ ܟܘܪܣ ܕܬܪܝ ܗܠ ܚܘܬܡܐ ܕܟܬܒܐ. ܛܠܒܐ ܝܘܚ ܡܢܬܝܬܘܟܘܢ، ܘܒܚܝܠܐ ܕܐܠܗܐ ܡܛܝܬܘܢ ܠܕܪܓܐ ܥܠܝܐ.